ແມ່ໃຫຍ່ລາວຂາຍໝາກ ນັ່ງພັບພຽບຂາຍຢ່າງດີ. ຂາຍໝາກອ່ອນ ນັ່ງພັບພຽບຢ່າງດີເລີຍນະ. ໂອ້ຍ ໝາກນາວຫຼາຍເນາະ ໝາກນາວນີ້ເນາະ. ເນາະ ຂາຍຖືກໆ ໃນໄຮ່ໃນນາເນາະ ຜັກປອດສານນີ້ເນາະ. ຕົ້ນອີ່ຫຍັງອັນນີ້ ຄືຕົ້ນບົວແທ້? ໂອ້ ຕົ້ນເຜືອກ. ໂອ້ ເພິ່ນເອົາມາໄປປູກເນາະ. ອໍ ເຜືອກຫອມເນາະ. ຂະໜົມຫວານ ເຂົ້າຕົ້ມ ເຂົ້າໜົມ ໝົກໜໍ່ໄມ້ກໍມີເນາະ. ໝົກໜໍ່ໄມ້ ນົກປາ ເພິ່ນຂາຍອາຫານສຳເລັດເລີຍເນາະ. ນົກປາ ໜໍ່ໄມ້ຕົ້ມ. ຂາຍກ້ວຍ ເຈົ້າຂອງບໍ່ຢູ່ເດີ. ຂ່າງາມໆ ໜໍ່ໄມ້ຕົ້ມເພິ່ນ 20 ບາດເນາະ 10 ບາດເນາະ. ເອົາໃສ່ຕົ້ມໄກ່ເນາະ ຕົ້ມຍຳໄກ່ ຫອມໆເລີຍ. ອັນນີ້ກໍກ້ວຍປີ້ງນີ້ເນາະ. ກ້ວຍຫຍັງ ກ້ວຍຫຍັງເກາະ ກ້ວຍຫັກມຸກເນາະ ຫັກມຸກເນາະ. ກ້ວຍປີ້ງຫອມໆເລີຍ. ເຂົ້າຫຼາມນີ້ເນາະ 30 30 25 ເນາະ. ເນາະ. ໝາກອີ່ຫຍັງ? ໝາກສີດາ. ໂອ້. ສີດາມັນພັນມັນແນວນີ້ ບໍ່? ສີດາບ້ານ. ໂອ້ເນາະ ໂອ້ ໝາກຂາມໜ່ວຍບັກໃຫຍ່ເນາະ ແນວມັນສຸກນີ້ ໂອ້ ນີ້ເນາະ ເນາະ ໝາກສີດາ ສີດາບ້ານເນາະ. ບັນຍາກາດ ໂອ້ ເຫັດປວກເພິ່ນຢູ່ທາງນັ້ນພຸ້ນເນາະ. ເອົາ ເຫັດປວກຄືເອົາມາຫຼົບຂາຍຢູ່ທາງຫຼັງພີ້. ໂອ້ ຊື້ເພິ່ນ. ໂອ້.